ପିଲାମାନେ ତ ଆମର ବର୍ଗ ଘନର ବାକି ରହିଥିଲା ନିଜେ କର। ଦେଖ 1 ନମ୍ବର ନିମ୍ନଲିଖିତ ସଂଖ୍ୟା ଗୁଡ଼ିକ ମଧ୍ୟରୁ କେଉଁଗୁଡ଼ିକ ପୂର୍ଣ୍ଣବର୍ଗ ସଂଖ୍ୟା ନୁହେଁ। ପୂର୍ଣ୍ଣବର୍ଗ ପାଇଁ ଆମ ନିୟମ କ'ଣ ଥିଲା? ଯେଉଁ ସଂଖ୍ୟା ମାନଙ୍କର ଏକକ ସ୍ଥାନରେ ମାନେ ଏକକ ସ୍ଥାନ ଅଙ୍କ 2 ଆଉ 3 2 3 ଆଉ 7 2 3 7 ଯଦି ଥିବ ଏକକ ସ୍ଥାନର ଅଙ୍କ ଯଦି 2 କିମ୍ବା 7 ଥିବ କିମ୍ବା 8 ଥାଏ ସେଗୁଡ଼ିକ କେବେ ହେଲେ ପୂର୍ଣ୍ଣବର୍ଗ ସଂଖ୍ୟା ହୋଇପାରିବ ନାହିଁ। ତାହେଲେ ଯଦି ଏକକ ଅଙ୍କ ସଂଖ୍ୟା କେତେ ଅଛି? 2 ଅଛି, 8 ଅଛି, 7 ଅଛି, ତାହେଲେ କିମ୍ବା 8 ଅଛି, ତାହେଲେ ସେଇଟା ଆମର ପୂର୍ଣ୍ଣବର୍ଗ ସଂଖ୍ୟା ହେବ ନାହିଁ। ତାହେଲେ ଆମର ଗୋଟିଏ ମାତ୍ର ପୂର୍ଣ୍ଣବର୍ଗ ସଂଖ୍ୟା ହେବ କିଏ? ନା ଏଇଟା। ତାହେଲେ ଆନ୍ସର୍ ହେଉଛି IV। ତାହେଲେ ଦେଖ ଏଇଟାର 2032ର ଶେଷର ଅଙ୍କ କ'ଣ ଅଛି? 2 ଅଛି। ଏକକ ଅଙ୍କ 2 ଅଛି, ତେଣୁ ପୂର୍ଣ୍ଣବର୍ଗ ନୁହେଁ। 2048ରେ ସେମିତି ଏକକ ଅଙ୍କ 8 ଅଟେ, ତେଣୁ ପୂର୍ଣ୍ଣବର୍ଗ ନୁହେଁ। ସେମିତି 1027ର ଏକକ ଅଙ୍କ 7 ଅଟେ, ପୂର୍ଣ୍ଣବର୍ଗ ସଂଖ୍ୟା ନୁହେଁ। ସେମିତି 1099 ଏକକ ଅଙ୍କ 9 ଅଟେ, ତେଣୁ 33 ଗୁଣନ 33 କଲେ ଆମେ ଏଇଟା ପାଇବା 1098 ଏକ ପୂର୍ଣ୍ଣବର୍ଗ ସଂଖ୍ୟା। ଉତ୍ତର ହେଉଛି 3ଟା ହେଉଛି ପୂର୍ଣ୍ଣବର୍ଗ ସଂଖ୍ୟା ନୁହନ୍ତି। ଆମର କହିଥିଲା ପ୍ରଶ୍ନରେ କେଉଁଗୁଡ଼ିକ ପୂର୍ଣ୍ଣବର୍ଗ ସଂଖ୍ୟା ନୁହେଁ, ତେଣୁ ଆମର 3ଟା ହେଲା ପୂର୍ଣ୍ଣବର୍ଗ ନୁହନ୍ତି। ଏଇ 3ଟା ହେଲା ପୂର୍ଣ୍ଣବର୍ଗ ନୁହନ୍ତି। ସେମିତି 2 ନମ୍ବର କହିଛି 64ର ବର୍ଗ 108ର ବର୍ଗ 292ର ବର୍ଗ 36ର ବର୍ଗ ମଧ୍ୟରୁ କେଉଁଗୁଡ଼ିକ ବର୍ଗର ଏକକ ଅଙ୍କ 4 ହେବ? ଏକକ ଅଙ୍କ 4 ହେବ। ଏଇଟା ସେଦିନ ବି କହିଥିଲି, କିନ୍ତୁ ଦେଖ ଆଉ ଥରେ ତାକୁ ଟିକେ ବୁଝେଇ ଦେଉଛି। ଯେହେତୁ ୟାର ଏକକ ଅଙ୍କ ମାନେ 4 ଅଛି, 8 ଅଛି, 2 ଅଛି, 6 ଅଛି। 6କୁ 6 ଦ୍ୱାରା ଗଲେ କେତେ ଆସିବ? ଲାଷ୍ଟ 36। ତାହେଲେ ଏକକ ଅଙ୍କ 6 ହେଉଛି। ସେମିତି 2କୁ 2ରେ ଦ୍ୱାରା ଗୁଣନ କଲେ ଏକକ ଅଙ୍କ କେତେ ହେବ? 2 ଦୁଣେ 4। 8କୁ 8 × 64 4 ଆସିବ। ସେମିତି 4 ଚଉ 16, ଲାଷ୍ଟରେ ଏକକ ଅଙ୍କ 6 ଆସିବ। ତାହେଲେ ଏଇ ମଧ୍ୟରୁ କହିଛି କେଉଁଗୁଡ଼ିକର ବର୍ଗର ଏକକ ଅଙ୍କ 4 ହେବ? 4 ହେବ କାହାର? ତାହେଲେ 108ର ବର୍ଗ ଆଉ 292 ବର୍ଗରେ ଶେଷ ଏକକ ଅଙ୍କ 4 ହେବ। ନିୟମ ଯେଉଁ ସଂଖ୍ୟାର ଏକକ ଅଙ୍କ 2 କିମ୍ବା 8 ହୋଇଥାଏ ତା'ର ବର୍ଗର ଏକକ ଅଙ୍କ 4 ହୁଏ। କାରଣ 2ର ସ୍କୋୟାର 4 ଏବଂ 8ର ସ୍କୋୟାର 64ର ଏକକ ଅଙ୍କ 4 ଆସୁଛି। ତେଣୁ 16 ଏକକ ଅଙ୍କ 6। ତେଣୁ ଆମର 108 ଏଇଟା 2ର ହେବ ଆଉ 108ର ହେବ ଆଉ 292ର ହେବ। ଉତ୍ତର ହେଉଛି 108 ଆଉ 292 ବର୍ଗ ଏକକ ଅଙ୍କ 4 ହେବ। ତାପରେ ଆସିଲା 3 ନମ୍ବର 125ର ବର୍ଗ ସମାନ ହେଉଛି 15625 ହେଲେ 126ର ବର୍ଗର ମାନ କେତେ ହେବ? ତାହେଲେ ସୂତ୍ର ଆମର ଅଛି କ'ଣ? ନା n+1ର ସ୍କୋୟାର ସମାନ n² ପ୍ଲସ୍ n+1 ସୂତ୍ର କିମ୍ବା n+1ର ସ୍କୋୟାର ସମାନ ବା ମାଇନସ୍ n² ସମାନ n+1 ପ୍ଲସ୍ n। ଏଠାରେ 126ର ସ୍କୋୟାର ମାଇନସ୍ 125ର ସ୍କୋୟାର। ଏଠି ଆମର ଥିଲା କେତେ? ଆମର କହିଛି 126 ଏଇ ସୂତ୍ର ଅନୁସାରେ ଏଇ ସୂତ୍ରଟା ଅନୁସାରେ ଆମର କ'ଣ କହିଲା? ନା 126 ଏଠି ଦେଖ 125 ପ୍ଲସ୍ 1 ଅଛି, 125 ପ୍ଲସ୍ 1 ଅଛି, n+nଟା ଧରି 125
ताहले 125 प्लस 1 केते 126 126 रु 1 वियोग करदेले केते हबो बा 126 रु एन टा होची केते 125 126 रो 126 रो स्क्वायर रु 125 रो स्क्वायर को वियोग करदेले हबो 126 उत्तर आसो 126 प्लस 125 समान सूत्र समान होची 126 प्लस 125 किंवा ताकू जोग करदेले आसीबो 251 तेणु 126 रो स्क्वायर समान 125 रो स्क्वायर युक्त 251 समान है 15625 प्लस से यहाँ 125 रो स्क्वायर से हूँ कि 15625 आम केते ऐड करवा ना 251 ऐड करदेले तो मिसेल देले आमर केते आसीबो ना 15625 प्लस 251 हूँ यहाँ हूँ आईटा हूँ तार ठीक उत्तर 441 वर्गमूल क्यों क्षुद्रतम संख्या विजोग कले ताहा एक पूर्णवर्ग संख्या हेब समाधान देख 441 वर्गमूल निर्णय करवा 441 वर्गमूल चिन्ह देले केते होची 21 रु सबुठारु पाखरे थिबा सान पूर्णवर्ग संख्याटी होची 16 कारण 4 स्क्वायर होची 16 विजोग करने को थिबा संख्या होची 21 से कौन कहे प्रश्न कहला 121 वर्गमूल क्यों क्षुद्रतम वियोग कले ताहा एक पूर्णवर्ग संख्या माने केते को वियोग कले सेटा गोटे पूर्णवर्ग हम 16 वियोग करदेले 25 रु सबुठारु पाखरे थिबा सान पूर्णवर्ग 25 रु पाखरे थिबो 16टा होची 25 पाखरे तार सेटा होची केते 4 स्क्वायर होची 16 ताहले 21 रु 16 वियोग करदेले केते आसीबो 5 ताहले 5 वियोग करले गुणफल को पूर्णवर्ग संख्या हेबो ताहले से कहिथिला जे 441 रो रूट ओवर होची केते हमर 21 ताहले कहिथिला 21 रु केते वियोग करले गोटे करब जे वियोग करब सेटा गोटे पूर्णवर्ग संख्या किए ताठू सान होची 16 गोटे पूर्णवर्ग संख्या वियोग से पूर्णवर्ग होची केते 16 ताहले एटा उल्टे की करिछि 16 वियोग करला परे उत्तर आसला 5 ताहले से कहला जे 5 वियोग करले 21 रु आमे केते वियोग करले गोटे पूर्णवर्ग संख्या पाइबा ना 5 वियोग करले आमे गोटे पूर्णवर्ग संख्या पाइबा जेटा होची 16 5 4 9 10 द्वारा विभाज्य क्षुद्रतम वर्ग संख्याटी केते प्रथमे 4 9 10 रो लसागु निर्णय करिबा देखो 4 9 10 द्वारा विभाज्य 4 9 10 रो आगे लसागु निर्णय करिबा 4 होची 4 को लिखि परिबा 2 4 होची 2 गुणन 2 9 होची 3 गुणन 3 और 10 होची 2 गुणन 5 तार लसागु केमती जानिबा लसागु होची एठू सबुठी कॉमन थिले सेटा गसागु लसागु माने सबु आसीबो ताले देखो लसागु एठू 2 गोटे आसला एठू 2 गोटे आसला तापरे एठू गोटे 3 आसला एठू गोटे 3 आ गोटे 5 आसला ताले 5 आसले ताकू 2 गुणे 4 3 12 12 3 36 पंचा होची 180 ताले लसागु हैला 4 9 आउ 10 रो लसागु होची 180 ताले 180 रो मौलिक गुणनीय को देखिबा 180 को 2 गुणन 2 3 गुणन 3 गुणन 5 हैला एठारे 5 रो जोड़ी नाही तेणु 180 को पूर्णवर्ग करबा पाई 5 द्वारा गुणिबा को हबो ताहले क्षुद्रतम वर्ग संख्या 108 गुणन 180 गुणन 5 करले और केते आसीबो ना 900 ताहले उत्तर हबो 900 ताहले हमर उत्तरटी हबो 4 9 आउ 10 द्वारा विभाज्य क्षुद्रतम वर्ग संख्याटी होची केते ना 900
तापर आसला 6 नंबर केउं क्षुद्रतम संख्या द्वारा 9408 को गुणन कले गुणफल एक पूर्णवर्ग संख्या हेब गुणफलर वर्गमूल निर्णय कर गुणफलर वर्गमूल निर्णय कर कही केउं क्षुद्रतम संख्या द्वारा एते को गुणन कले गुणफल पूर्णवर्ग संख्या हेब गुणफल वर्गमूल पुणी निर्णय करते कही समाधान देख आम प्रथम कौन कला प्रथम कौन करवा ना एतेर मौलिक गुणनीयक मान ताकू लसागु काढ़ा तार लसागु कले एटा तो लसागु काढ़ तो देख तार लसागु 2 गुण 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 3 एटा साइडटा कटि जाइछि आसु नाही देख एठी गोटे लास्ट जे 3टा रोची ए 3 रो जोड़ी नाही ताहले एटा को आमे जोड़ी जोड़ी करके लिखले 2 2टा 2 2टा 2 2टा 3 रो जोड़ी नाही माने 3टा एक गोटे रहिबो एकला रहिबो लास्ट रे एठी 3टा देखा जाउ नै ए 3टा देखा जाउ नै ए 3टा सेमती एठी 2 गुणन एठी 3 रो जोड़ी नाही एठारे 3 रो जोड़ी नाही तेणु क्षुद्रतम गुणनीयक संख्याटी होची 3 3 आ गोटे 3 गुणन कर देले आसीबो केते ना 28224 गुणफल रो वर्गमूल कर देले आमे कोन ना 2 2 2 7 आ 3 समान हला 164 क्षुद्रतम संख्या 3 एवं नूतन गुणफल होची नूतन गुणफलर वर्गमूल नूतन जे गुणफल करला परे हम तार वर्गमूल केते पाइबा ना 164 अटे साइबार निम्नलिखित संख्या गुड़िकर वर्गमूल रे केतोटी अंक रहिछि अंक रहिबो साइबार निम्नलिखित संख्या गुड़िकर वर्गमूल केतोटी अंक रहिबो 16017 एवं 9,96,100 नियम जदि संख्यारे अंक संख्या n अजुग्म हुए तेबे वर्गमूलर अंक संख्या n+1/2 जदि n जुग्म हुए तेबे वर्गमूलर अंक संख्या n/2 जदि आमर नियमटा कौन अच्छी ना कौन साइबार निम्न संख्या गुड़िक वर्गमूल केतोटी अंक रही केतोटी अंक रहिबो माने तार वर्गमूल माने धरा जाऊ से कहला 16 रो गोटे वर्गमूल कहले 4टा तार शेष तार केतटा अंक रहिला वर्गमूल रे गोटे अंक रहिला ताले एया को तार वर्गमूल करला बेलकू तार शेष रे केते अंक आसीबो यार पई सूत्र होची कोन ना जदि संख्याटी n होई थाए ताहले तार वर्गमूल काढ़िया पई सूत्र होची n प्लस अजुग्म जदि हेइथिबो n+1/2 आ जदि जुग्म हेइथिबो n टा जुग्म हेइथिबो ताहले वर्गमूलर अंक संख्या n/2 करिवो जेहेतु एटा एकक अंक तार केतटा संख्या अछि 1 2 3 4 5टा अछि ताहले संख्या होची केते ना n हला 5 ताहले अजुग्म संख्या 5 + 1/2 = 3 ताहले तार एकक अंक माने तार वर्गमूल अंक केतटा आसीबो ना 3टी अंक आसीबो सेमती एठी केतटा संख्या अछि ना 1 2 3 4 5 6 अछि एटा अछि जुग्म ताहले n ताहले n टा जदि जुग्म होछि n/2 = 3 यार भी सेमती वर्गमूल संख्या केतटा आसीबो ना 3टा आसीबो दुईटी जाकर संख्यार वर्गमूल रे 3टी लेखा अंक रहिबो आसले निजे कर हमर एटा देइथिला घनर देख 27,000 ओ 1000 10,648 घनमूल निर्णय कर
27,000 ଘନମୂଳ 27କୁ ଅଲଗା ଲେଖି ଦିଆହେଲା। 27କୁ ଅଲଗା ଲେଖିଦେଲ, ତାପରେ 1000କୁ ଅଲଗା ଲେଖିଦେବ। ତାପରେ 27କୁ ଲେଖିପାରିବ ନା 3 ଗୁଣନ 3 ଗୁଣନ 3 ଗୁଣନ 3 ସମାନ 3 3 9 3 27। ଏମିତି 10କୁ ଲେଖିବ 10 ଗୁଣନ 10 ଗୁଣନ 10। ତାହେଲେ ଏଟା ଲେଖିବ 3ର କ୍ୟୁବ୍, ଏଟା 10ର କ୍ୟୁବ୍। ତାପରେ ଘନମୂଳ ମାନେ 3ଟାରୁ ଗୋଟେ ଆସିବ, ତାହେଲେ ଗୋଟେ ଆସିଲେ 3 ଗୁଣନ ଏଠି 10 3ଟାରୁ ଗୋଟେ ଆସିବ ସମାନ 3 ସମାନ ହେଲା ନା ସରି 10 ଏଠି 3 3ଟାରୁ ଗୋଟେ ଆସିବ, 10 3ଟାରୁ ଗୋଟେ ଆସିବ, ତାହେଲେ 10 3 30। ତାହେଲେ ଆମର 27,000ର ଘନ ହେଉଛି 30। ଏମିତି ଏତେର ଘନମୂଳଟି ଗୁଣନ ଖଣ୍ଡୀକରଣ ଦ୍ୱାରା, ଗୁଣନ ଖଣ୍ଡି ମାନେ ସେ ଲସାଗୁ କାଢ଼ିକି କରାହେଇଛି ଏଠି। ସେମିତି ତାରକୁ ସେମିତି ଲସାଗୁ କଲେ ଆସିବ 2 2 2 ଗୁଣନ 2 ଗୁଣନ 11 ଗୁଣନ 11 ଗୁଣନ 11। ତାହେଲେ ଏଠି 2 ଅଛି 3ଟା, 3ଟାରୁ ଗୋଟେ ଆସିବ 2 ଗୁଣନ 11 ଅଛି 3ଟା, 3ଟାରୁ ଆସିବ ଗୋଟେ, 11 ଦୁଣେ 22। ତାହେଲେ ଏଇ 10,648ର ବର୍ଗ ଘନମୂଳ ହେବ କେତେ ନା 22। ଘନମୂଳ ଚିହ୍ନ 2 ଗୁଣନ 11 ସମାନ 22। 2 ନମ୍ବର, କେଉଁ କ୍ଷୁଦ୍ରତମ ସଂଖ୍ୟା ଦ୍ୱାରା 1323କୁ ଗୁଣିଲେ ଗୁଣଫଳ ଗୋଟିଏ ପୂର୍ଣ୍ଣ ଘନ ସଂଖ୍ୟା ହେବ? କେଉଁ କ୍ଷୁଦ୍ରତମ ସଂଖ୍ୟା ଦ୍ୱାରା 1323କୁ ଗୁଣିଲେ ଗୁଣଫଳ ଗୋଟିଏ ପୂର୍ଣ୍ଣ ଘନ ସଂଖ୍ୟା ହେବ? ଆଗେ ୟାକୁ ଲସାଗୁ କରିବ। ଲସାଗୁ କଲେ ଆମର ଆସିବ କେତେ 3 ଗୁଣନ 3 ଗୁଣନ 3 ଗୁଣନ 7 ଗୁଣନ 7। ତାହେଲେ ଏଇ 3ଟାକୁ 3ର ସ୍କୋୟାର କରିଦେଲ, ଲାଷ୍ଟରେ ରହିଲା 2ଟା 7, ଆଉ ଗୋଟେ 7 ଗୁଣନ କଲେ ସେଇଠି ସେଇଟା ହେବ କେତେ ନା 7 ଗୁଣନ 7 ଗୁଣନ ଆଉ ଗୋଟେ ଲାଷ୍ଟରେ 7 ଗୁଣନ କଲେ ଯାଇ ଆମର ସେଇଟା ଗୋଟେ ଘନ ସଂଖ୍ୟା ହେବ। ତାହେଲେ ତାକୁ ଏଠାରେ 7ର 3ଟିର ଗ୍ରୁପ୍ ଗଠନ କରିବା ପାଇଁ ଆଉ ଗୋଟିଏ 7 ଆବଶ୍ୟକ। ଉତ୍ତର କ୍ଷୁଦ୍ରତମ 7 ଦ୍ୱାରା ଗୁଣିଲେ ଗୁଣଫଳ ଏକ ଘନଫଳ ସଂଖ୍ୟା ହେବ। 3 ନମ୍ବର ଶୂନ୍ୟସ୍ଥାନ ପୂରଣ କର। ଯେଉଁ ମୌଳିକ ସଂଖ୍ୟାର ଘନ ଏକ ଯୁଗ୍ମ ସଂଖ୍ୟା ତାହା ହେଉଛି ଯେଉଁ ମୌଳିକ ସଂଖ୍ୟାର ଘନ ଏକ ଯୁଗ୍ମ ସଂଖ୍ୟା ତାହା ହେଉଛି 2। 2ଟାକୁ 2 ଗୁଣନ 2 କଲେ ଆମର କେତେ ହେଉଛି 8, 2ର କ୍ୟୁବ୍ 8। 2ଟା ଗୋଟିଏ ମାତ୍ର ଘନ ଯୁଗ୍ମ ସଂଖ୍ୟା, ଯାହାକୁ ତାର କ୍ୟୁବ୍ କଲେ ବା ତାର ଘନ ଫଳ ଆସିବ ଗୋଟେ ଯୁଗ୍ମ 8ଟା ହେଉଛି ଗୋଟେ ଯୁଗ୍ମ ସଂଖ୍ୟା। ଯେଉଁ ସଂଖ୍ୟାର ଘନ ଏକ ଅଯୁଗ୍ମ ସଂଖ୍ୟା ତାହାର ଘନମୂଳ ଏକ ଅଯୁଗ୍ମ ସଂଖ୍ୟା। ଯେମିତି ଉଦାହରଣ ଏକ ସଂଖ୍ୟାରେ ଲେଖିବା ଆମର ହେଲା 3। 3ଟା ଗୋଟେ ଅଯୁଗ୍ମ ସଂଖ୍ୟା, ତାର ଘନ 3 ଗୁଣନ 3, ତାର ଘନ ଫଳ ଆସିବ କେତେ ଘନମୂଳ। ଯେଉଁ ସଂଖ୍ୟାର ଘନ ଏକ ଅଯୁଗ୍ମ ସଂଖ୍ୟା ହେଲେ ଏଇ ଯେଉଁ ସଂଖ୍ୟାର ଘନ ଏକ ଯୁଗ୍ମ, ଏଇଟାର ଘନ 3ର ଘନ ହେଲା 27 ଗୋଟେ ଅଯୁଗ୍ମ, ତାହାର ଘନମୂଳ ଅଯୁଗ୍ମ ସଂଖ୍ୟା, ଏହାର ଘନମୂଳ କଲେ କେତେ ଆସିବ ସେଇ 3 ଆସିବ। ତାହେଲେ 3ଟା ଗୋଟେ ଅଯୁଗ୍ମ ସଂଖ୍ୟା। ଗୋଟିଏ ଯୁଗ୍ମ ସଂଖ୍ୟାର ଘନମୂଳ ସର୍ବଦା ଏକ ଯୁଗ୍ମ ସଂଖ୍ୟା ହେବ। ଗୋଟେ ଯୁଗ୍ମ ସଂଖ୍ୟାର ଘନମୂଳ ଗୋଟେ ଯୁଗ୍ମ ସଂଖ୍ୟା ଧରାଯାଉ କେତେ ଧରାଯାଉ ଆମର 8ଟା ସିନା ଏଟା ଯୁଗ୍ମ ହେଉଛି, କିନ୍ତୁ ତାର ସୂତ୍ର ସେଟା ତାର କହିଛି ନା ଗୋଟିଏ ଯୁଗ୍ମ ସଂଖ୍ୟାର ଘନମୂଳ ସର୍ବଦା ଏକ ଯୁଗ୍ମ ସଂଖ୍ୟା ହିଁ ଆସିବ। ଯେମିତି ଆମର ଆସିଲା 1000ର ଘନମୂଳ କେତେ ଆସିବ 10 ଆସିବ। ତାହେଲେ 10ଟା ଗୋଟେ ଯୁଗ୍ମ ସଂଖ୍ୟା, ତାର ଘନମୂଳ ବି ଗୋଟେ ଯୁଗ୍ମ ସଂଖ୍ୟା ହେଲା।
ହେଲେ ଗୋଟିଏ ସଂଖ୍ୟାର ଘନ ସଂଖ୍ୟା ଯଦି ଶେଷ ଅଙ୍କ 7 ହୁଏ, ଗୋଟିଏ ସଂଖ୍ୟାର ଘନ ସଂଖ୍ୟା ଯଦି ଶେଷ ଅଙ୍କ 7 ହୁଏ, ଘନ ସଂଖ୍ୟା ତାର ଶେଷ ଅଙ୍କ 7 ହୁଏ, ତେବେ ତାହାର ଘନମୂଳର ଶେଷ ଅଙ୍କ 3 ହେବ। ଆମର ଧରାଯାଉ 27 ଗୋଟେ ଘନ ସଂଖ୍ୟା, ତାର ଘନମୂଳ କେତେ ଆସିବ 3, ତାହେଲେ ତାର ଶେଷ ଅଙ୍କ 3 ହେବ। ଏଇଟା ଗୋଟେ। ତାହେଲେ ଏକ ଋଣାତ୍ମକ ସଂଖ୍ୟାର ଘନମୂଳ ଏକ ଋଣାତ୍ମକ ସଂଖ୍ୟା ହେବ। 4 ନମ୍ବର, ଅନୁମାନ ପ୍ରକ୍ରିୟା ବ୍ୟବହାର କରି 4913, 12167 ଏବଂ 32768ର ଘନମୂଳ ନିର୍ଣ୍ଣୟ କର। 4913ର ଘନମୂଳ। ଦଳ ଗଠନ: ପ୍ରଥମ ଦଳ 913, ଦ୍ୱିତୀୟ ଦଳ 4। 913ର ଏକ ଅଙ୍କ 3 ହୋଇଥିବାରୁ ଏକକ ଅଙ୍କ ତାର କେତେ 3, ଏକକ ଅଙ୍କ 3 ହୋଇଥିବାରୁ ଘନମୂଳର ଏକକ ଅଙ୍କ 7, କାରଣ 7ର କ୍ୟୁ ହେଉଛି 343। ଦ୍ୱିତୀୟ ଦଳ 4 ପାଇଁ 4 ପାଇଁ ଆମର କ'ଣ ନା 1ର କ୍ୟୁ ଆଉ 2ର କ୍ୟୁ ମଝିରେ ରହୁଛି। 2ର କ୍ୟୁ 8, 1ର କ୍ୟୁ 1, 2ର କ୍ୟୁ 8, ସେ ମଝିରେ ରହୁଛି 4, ତେଣୁ ଦଶକ ଅଙ୍କ 1 ହେବ। ଦଶକ ଅଙ୍କ 1 ହେବ। ତାହେଲେ ଆମର ସେଇ ଇଏ ଅନୁସାରେ ଏଇଟା ଦେଖ 7ର ହେଲା ଏତିକି ବାହାରିଲା। 7ରୁ ବେଶୀ କରିଦେଲେ 8ଟା ବେଶୀ ହେଇଯିବ, ତେଣୁ ଏକକ ଅଙ୍କ ହେବ 1। 1ଟା 4 ଠାରୁ ସାନ ବା 4 ପାଖାପାଖି, ଏଇଟା ହେବ ଏକକ ଅଙ୍କ 1 ଆଉ ଦଶକ ଅଙ୍କ 7 ହେବ। ସେମିତି 12167ର ଘନମୂଳ। ଦଳ ଗଠନ: ପ୍ରଥମ ଦଳ 167, ପ୍ରଥମ ଦଳ ନେଲେ ଏଇ ଲାଷ୍ଟ 3ଟା, ତାପରେ ଏଇଟା ନେବେ। ଦ୍ୱିତୀୟ ଦଳ 12କୁ ନେଲେ, ତାର 167ର ଏକକ ଅଙ୍କ 7 ହୋଇଥିବାରୁ ଘନମୂଳର ଏକକ ଅଙ୍କ 3 ହେବ। ତାହେଲେ କାରଣ 3ର ସ୍କୋୟାର ହେଉଛି 27, ଲାଷ୍ଟରେ 7 ଆସୁଛି, ତେଣୁ ଏକକ ଅଙ୍କ ୟାର 7 ଆସିଲା, ଏକକ ଅଙ୍କ 3 ଆସିଲା। ତାହେଲେ 167 ଏକକ ଅଙ୍କ 7 ହୋଇଥିବାରୁ ଘନମୂଳର ଏକକ ଅଙ୍କ 3 ହେବ। ହେଲା ଦ୍ୱିତୀୟ ଦଳ 12 ପାଇଁ 12ଟା ଆମ 3, 2ର କ୍ୟୁ 8 ଆଉ 12ଟା କାହା କାହା ମଝିରେ ରହୁଛି 8 ଆଉ 3ର କ୍ୟୁ 3 3 9 3 27, 27 ମଝିରେ ରହୁଛି 12, ତେଣୁ ସେ ପାଖାପାଖି କେତେ ହେଉଛି 8। 8 ବା 8ଟା ହେଉଛି କାହାର କ୍ୟୁ ନା 2, 2, ତାହେଲେ ଏକକ ଅଙ୍କ 2 ହେବ ଆଉ ଦଶକ ଅଙ୍କ 2 ହେଉଛି। ତାହେଲେ ଏଇଟା ହେଉଛି କେତେ ନା 23ର ଘନମୂଳ, ମାନେ 12167ଟା ହେଉଛି 23ର, ମାନେ ଏତିକି ହେଉଛି 23, ତାର ଘନମୂଳ ହେଉଛି 23। ସେମିତି 32,000, ଏଇଟା ଦେଖ, ଏଇଟା ଆମେ ତାଙ୍କୁ ଇଏ ଫଲୋ କରିବା ନିଜେ କରିବା। ଦେଖ ଏଇଟା ହେଉଛି ପ୍ରଥମେ ଆମେ ନେବା କେତେ ଏଇ 3ଟା ନେବା 7, 6, 8, ଏଇ ସଂଖ୍ୟାଟା ଆଉ ଗୋଟେ ଦଳ ନେବ 32, ତାହେଲେ ଏଇ ସଂଖ୍ୟାଟା ଆମର କେତେ ବର୍ଗ ପାଖାପାଖି ହେଉଛି, ତାର ଏକକ ଅଙ୍କ ହେଉଛି 8। ତାହେଲେ ଏକକ ଅଙ୍କ ଯେହେତୁ 8 ହେଉଛି, ମାନେ 8 କାହାର କ୍ୟୁ 2ର କ୍ୟୁ 8, ତାହେଲେ ତାର ଏକକ ଅଙ୍କ ହେବ 2। ଆଉ ତାପରେ ନେଇছে 32, 32ଟା ଆମର କେତେ 3ର କ୍ୟୁବ୍, 3ର ଘନ କେତେ 27, 27 ଆଉ 4 ଘନ 4 ଚଉ 16, 64 ମଝିରେ ରହୁଛି 32ଟା, ତାହେଲେ ଯେହେତୁ ସେ ପାଖାପାଖି ହେଉଛି କେତେ 3, ତାହେଲେ ତାର ହେବ 3। ତାହେଲେ ପ୍ରଥମ ଦଶକ ଅଙ୍କ ହେବ 3 ହେବ। ତାହେଲେ ଗୋଟେ ଅଙ୍କ ହେବ 3 ଆଉ ଗୋଟେ ହେବ 2। ଯେଉଁ ସିରିଏଲ ଅନୁସାରେ ପ୍ରଥମେ ଆମେ ଏଇଟା ନେଇଥିଲେ, ତାର ପାଇଁ ଆମ ବାହାରିଲା 2, ତାପରେ ଏଇଟା ନେଇଥିଲେ ତା ପାଇଁ ବାହାରିଲା 3, ତାହେଲେ ଆଗେ ରହିବ କେଇଟା ନା ଆଗେ 3ଟା ରହିବ, ଯେହେତୁ ଆମେ ଏଇ ସାଇଡ଼ଟା ନେଇଥିଲେ 3, ତାହେଲେ ଏଇ ସାଇଡ଼ଟା 3 ବାହାରିବ
ଆଉ ଏଇ ସାଇଡ଼୍ଟା ଏଇ ଯେ ଏଇ ତିନିଟାକୁ ନେଇଥିଲେ ତା'ର ବାହାରିଲା 2, ତାହେଲେ ଆଗେ ଏଇ ସାଇଡ଼୍ର 3କୁ ନିଆଯିବ, ତାପରେ ଏଇ ସାଇଡ଼୍ର 2କୁ ନିଆଯିବ। ଓକେ, ଧନ୍ୟବାଦ। ଆଉ ଯାହା ତୁମର ଯେଉଁଟା ବୁଝିପାରିନଥିବ ମୋତେ ତୁମେ କମେଣ୍ଟ କରିବ ଏବଂ ମୋ ନମ୍ବରରେ ମଧ୍ୟ ମେସେଜ୍ କରିବ। ହ୍ୱାଟ୍ସଆପ୍ ନମ୍ବରରେ ମେସେଜ୍ କଲେ ମୁଁ ତୁମକୁ ବୁଝେଇବି, ବା ଫୋନ୍ କଲେ ବି ମୁଁ ବୁଝେଇଦେବି। ମୋ ଫୋନ୍ ନମ୍ବର ହେଉଛି, କଣ୍ଟାକ୍ଟ ନମ୍ବର ହେଉଛି 6372387143। ଏଇ ନମ୍ବରରେ ମୋତେ କଣ୍ଟାକ୍ଟ କରିବ। ଯେକୌଣସି ଯଦି କିଏ କ'ଣ ବୁଝି ନ ପାରିବ ତାହେଲେ ଏଇ ନମ୍ବରରେ ମୋତେ କଣ୍ଟାକ୍ଟ କରିବ। ଓକେ, ଧନ୍ୟବାଦ। ଆଜି ସରିଲା ବର୍ଗମୂଳ, ଘନମୂଳ। ଏଇଟା ହେଉଛି ତା'ର ଶେଷ ପ୍ରଶ୍ନ ଉତ୍ତର। ନିଜେ କର ଯାହା ଦେଇଥିଲା ସେଇଟାକୁ ଆଜି ତା'ର ଲାଷ୍ଟ କ୍ଲାସ୍।